ମାଇ ତା ଶାଶୁ ନଣନ୍ଦ ଗୋ ନାହାନ୍ତି ସଙ୍ଗେ। ଆଗୋ ଇ ରାଧାକୁ ଭେଟିଲେ ଏକାନ୍ତ ଯୁଗେ ମା। ଓହୋ, ଦେଖି ରାଧିକା ଚଞ୍ଚଳ। ଆଗୋ ଇ ଧରି ଦୂତୀ କର ଗୋ ନେଇ ନିଜ ପୁର। ସଜନୀ ମୋ ସଖୀରେ କିଣି ମତେ ବିଜେ କର। ମକରା, ସେ ଗୋଟେ କେନ୍ତା ଦମିଥିଲା ନା? ମତେ ଟିକେ ହେଲେ ରେ ମକର ଏନ୍ତା ଝଚ୍ ହେଇଗଲେ ମତେ ଦମି ଦଉଛି। ମକରା ଲୋ। ଇ ଶୁନ ମକରା। ଇ ମୋର କିଆ ଫୁଲର କହର। ଇ ମୋର ସମକଟା ମଣି ଫୁଲର ମନ୍ଦାର ମକର। ଆରେ ଚାଲ ବୁଲି ଯିମା। ସବେ ପଲାଲେ ନହେଲେ। ଖାଲି ତମକେ ଜୁଗିଛ, ତମକେ ଦେଖଲେ ଇମାନେ ସବୁ ତମକେ ଚାଲଲେ। ହୟ। ତମକେ ଦେଖଲେ ଇମାନେ ବି ଚାଲଲେ। ପତର ତୁଲା। ହି ଚାଲ ବୁଲି ଯିମା ହରି ଶଙ୍କର। ହେ ହରି ଶଙ୍କର ବାବାକେ ଜୁ। ରେଡି କର। ହୋ ସାଙ୍ଗ। କେଡ଼େ। କେଡ଼େ। ମଉଲ ବେଟା ଦିନ ରେ ମକର, 4, 4:30 ହେଲା। ଗଲା ଡୁଲି ରେଡି କର। ହେ ହରି ଶଙ୍କର ବାବାକେ ଜୁହାର ହୋ ସାଙ୍ଗ କେଡ଼େ ସୁନ୍ଦର। କିଆ ଫୁଲର କହର। ଏ ହେ, ରାଗ ଲାଗି ଯା, ଧୁକୁଚି ଯା, କୋଇଲି ମାନେ କେନ୍ତା ମଜା, ଡିପ୍ ଡାପ୍ କରି ବାଜଲା ବଜା, ମୁନୁ ସୁପେ ମାଝି ରାଜା। ହେ ସମକଟା ମଣି ଫୁଲର ମନ୍ଦାର ମକର ବଉଳ କହର। ଚାଲ ବୁଲି ଯିମା ହରି ଶଙ୍କର, ଚାଲ ବୁଲି ଯିମା ହରି ଶଙ୍କର, ହରି ଶଙ୍କର ବାବାକେ ଜୁହାର ହୋ ସାଙ୍ଗ କେଡ଼େ ସୁନ୍ଦର। ପାହାଡ଼କୁ ପାଞ୍ଚ ଝର ଝର ହୋ ସାଙ୍ଗ କେଡ଼େ ସୁନ୍ଦର। ଆରେ କେନ୍ ପାହାଡ଼ ଉପରେ ପାଏନ୍ ଝରୁ ଅଛେ, କେହି ନ ପାରୁଛନ୍ ଜାନି, ମକର ହୋ କେହି ନ ପାରୁଛନ୍ ଜାନି। ଶଙ୍କରକେ ଯିବ ବେଲେ ତମେ ଭୁଲି ନି ପାର ମକର। ମା, ମତେ ଯେନ୍ତା କରି ନବ ରେ ମକର। ଏ ମା, ତୋକେ ନେବାଟା ନେ ତ, ତୁଇ ଗାଡ଼ି ନେ ଅକ୍ସୁ ଯେ ହେଥିର୍ ଲାଗି ଟିକେ ଭଲ୍ ନି ଲାଗେ। ପଗଡ଼ି ଗୁଟେ ବାନ୍ଧମି। ନି ଓକେ ନା, ଏବେ ନି। ଆଗୋ କେନ୍ ପାହାଡ଼ ଉପରେ ପାଏନ୍ ଝରୁ ଅଛେ, କେହି ନ ପାରୁଛନ୍ ଜାନି, ମକର ହୋ କେହି ନ ପାରୁଛନ୍ ଜାନି। ଆଗୋ ଇ କାଲି ଝିମ୍ ଝିମ୍ କାକର ପାନି କେ ଦେଖିଲେ ଲାଗ୍ସି। ଏ, ଲଗେ, ଲଗେ। ଏ କାଲି ଝିମ୍ ଝିମ୍ କାକର ପାନି କେ ଦେଖିଲେ। ଯେତେ ନାଚି ଡେଗି ଗାଧେଲେ ମକର, ଯେତେ ନାଚି ଡେଗି ଗାଏଲେ ମକର। ଆଗୋ ନାଇଁ ଲାଗେ ପାନିଟା ଡର ହୋ ସାଙ୍ଗ କେଡ଼େ ସୁନ୍ଦର। ଏ ପାହାଡ଼ କେ ପାନି ହୁଏ ଝର ଝର ହୋ ସାଙ୍ଗ କେଡ଼େ ସୁନ୍ଦର। ଲୋକ୍ ବାସିନ୍ ଲୋକ୍ ଏନ୍ତା ନାନା ପ୍ରକୃତି। ଇ ଡୁମା ଡୁମି ଚକସି କେତେ? ନାଇଁ ମା, ଦେବତା ମକେ ଛିସି କେରେ। ଆର୍ କେନ୍ତା ସେ? ଓ, ହାଫର ମାରସି କେ? ନାଇଁ, ନାଇଁ। ଏ ବେମାର ସେମାର କଥା ନାଇଁ କହ, ଚାଙ୍ଗଲା ଲୋକକେ ଦେଖ। ମକରା। ହେତ୍କି ବେଲେ ସେ କେନ୍ତା ସୁନ୍ଦର କରି ନାଚୁଥିଲା, ଆର୍ ପନେ, ଇ ପନେ ଏଇଛନ୍ ଦେବତା ଧରଲା ବାରି ହେଇଗଲେ। ଇଟା ମଧୁଆ ମାନକର ଡ୍ୟାନ୍ସ। ହଁ, ମଧୁଆ। ଏ ମକରା। ଓ! ବାକି କଥା ଛାଡ଼। ତମେ କାଇଁ ହେଲା ଏତେ ରାତି ଆସିଛ ଯେ ସେ କଥା କୁହ। ଲୋକ୍ ଘରକେ ଲୋକ୍ ଆସଲେ ବି ଦୁଃଖ। ଦୁଃଖ କାଇଁ, କାଇଁ କହୁଛେ? ମଝା ରାତି ଆସବାଟା ଇଟା ହେଲେ ନି କି? କାଣା ଠୁସୁର ଫୁସୁର ହଉଛେ? ଇ ବା ଠୁସୁର ଫୁସୁର ହଉଛନ୍, ଇଆଡ଼େ ଠୁସୁର ଫୁସୁର। ନାଇଁ, ନାଇଁ, ନାଇଁ। ଟଙ୍କା 50ଟା ମୋର ଭେଣ୍ଟି ଭେଟି ଥିଲା ଯେ ସକାଲେ ପାର୍ଲେଜି ଲୁ ଜାଗେ ପିଲା ଛକା ବନିକେ ନେଲୁ କି ନାଇଁ ବେଲା ଅଛେ, ଅଛେ ବୋଲେ। କହ, କହ। ଆଗୋ ଇ ଦୂତିକା ବଇଲେ ଶୁଣଲ ସହି, ଇ ମାଇ କୁପତର କଥା ଏ କହୁଛି ମୁହିଁ। ଆଗୋ କଲେ କଲେ କହ ମୋର କାନ୍ତଲେ ଗାଏ କହ। ଆଗୋ ଇ ମତେ ପେଶିଛନ୍ତି ନନ୍ଦ ନନ୍ଦନ। ଇ ତୁମ ଠାରେ ତାଙ୍କର ବଲିଛି ମନ ମା ସତ୍ୟ ପୁରୁଷଙ୍କର ବର। ଆଗୋ କୃଷ୍ଣଚନ୍ଦ୍ର ସାଙ୍ଗେ ବିହା ବରଙ୍ଗେ ସଜନୀ ମୋର ମକର ଲୋ। ଦେଖ ତ ପ୍ରିୟ ଭାଗ୍ୟ ଥିଲା ତୋର ରେ ମକର। ଖଇ ଖଇ କଥା କେନ୍ତା କହି ଯାଉଛ? ଇ କଥା କହବା ଲାଗି ମୋର ଘରକେ ଆସିଛ? ମୁଇଁ ଇ କଥା କହବା ଲାଗି। ଆର୍ କିଛି କଥା ବି ନାଇଁ? ଇ କଥା। ଆର୍ କିଛି କଥା ବି ନାଇଁ? ଇ କଥା। ଆଗୋ ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ହେଟା କେନ୍ତା କରି ପାପ କଥା? ଇଟା ପାପ ନାଇଁ ସେ ଗୋ ମା, ଗୋ। କଥା କେନ୍ତା କହି ଆସୁଛି? ତମେ ଶୁଣ, ପରର ପିଲା, ପରର ଟୁକେଲକେ ଭଗବାନ ଛାତି ତଲେ ଲେଖିଛେ କି ନି ବୁଆ? ତମେ ଜାଣିଛ କି ନି ମୋର ମକରା ଗୁଟେ ବିବାହିତା ସ୍ତ୍ରୀ ବୋଲିକରି? ଇ ବିହା ହେଲା ଲୋକ ହେନ୍ତା ହେଲେ ମନୁଷ ନାଇଁ କରବାର ନା। ଏ ମା ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ଏ ବୁଆ ଗୋ, ଏ ବୁଆ ଗୋ, ରହ ନା ଗୋ। ଆଗୋ ହେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଏଥି ଲାଗି ମୋର୍ କାନ୍‌କେ ଧରଲୁ ତ ଧରଲୁ ଗୋ ରାନୀ, ଆର୍ ଚିପି ଚିପି କରି କିନ୍ଦ୍ରାଲୁ ନାଇଁ। ହଁ, ହେ ପିଲା ଭଞ୍ଜା ବଲସି ମୁଇଁ। କାଁ ବୋଲଛେ ପରେ ସେ ପିଲା? ଶ୍ରୀକୃଷ୍ଣ ପରେ କେଲେ ତାର ନିଜର ଭଞ୍ଜା, ତା ବି ହୁଲୁ ହୁଲି ଦେଇକରି କହେ। ହେ କୃଷ୍ଣ, ତୋର ଜଙ୍ଗପିଟା ପିଲା, ତୋର କୁଲେ ଧରା ପିଲା, ତୋର ଛାରା ଦେଲା ପିଲା, ତୋର ହକରା ପିଲା, ତୋର ଦାଖଲା ପିଲା, ତୋର ପ୍ରଭୁ ହରି ନାମ କୃଷ୍ଣ ପ୍ରେମାନନ୍ଦେ। ଏ ଦେ, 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 ଏଟା ବମ୍, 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 ବମ୍। ଭଗବାନ ନାମ। ରାଣୀର ଫୁଲ ହେଲେ ରେ ସାତ ଥର ଫଲାନା ଦେ ରେ, ଆର୍ ପାରେ ଫୁଲ। ଇ ତାଙ୍କର ନାମେ କହି ନାଇଁ ପାଉ ଲଜ୍ଜା ଯେ, ତୁ ଅଟେ ବଡ଼ ସିଆନୀ। ଆଗୋ ନ ଜାଣି କହ୍ନେଇ ଗୋ କହିଥିବେ ପୁଣି। ଆଚ୍ଛା। ଦୁତିକେ ଗୋ ହୋ। ତୋର ତ ମନରେ କରବୁ ବିଚାର। ଏ ମୋର୍ ରିସ୍କା ନାଇଁ ଯାଅ, ଝାଡ଼ି ଦେବି। ହଁ। ଦେଖୁଛ ଗୋ? ମୋର୍ ଦିମାଗକେ ପୁରା ଚାଟି ନଉଛି ଦେଖ ତ ଆସଲା ବେଲୁ। କେତେ ଦିମାଗ ଲଗାବି ଏ? ଫୁଲ୍ ଦିମାଗ ଚାଟଲୁ ନା ଏଛନ୍ ଚାଟି ଚାଟି। ଇ ମା, ଇ ମା, ଆଜିର୍ ଏତେ ଶକତ ଅଛି କେଁ ଗୋ ପିଲା? ଇ ଏରିଆର ମେନ୍ ଗୁଣ୍ଡା ଗୋ। ମକରା ଲୋ, ଯଦି ସେ ପିଲା ମତେ ଦେଖିକରି ପସନ୍ଦ କରିଛନ୍, ସେ ପିଲାକେ ଯ କହେବ, ସେ ପିଲା ନିଜେ ମୋର୍ ଘରକେ ଆସବେ। ପିଲାକେ କାଏଁ ବୋଲିକରି କହେବ? କାଏଁ ବୋଲି କହେମା? ତମର ମାଇ ଘରେ ଚାରିଟା ଦିଗରେ 16ଟା ତାଲା ଦେଇଥିବେ। 16ଟା ତାଲା? ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ଜଗିକରି ରହିଥିବେ। ଆଉ ସଦା ସର୍ବଦା ଏଇ ଦୀପଟା ଜଲିକରି ରହୁଥିବେ। ଇ କଥା ଯାଇକରି ସେ ପିଲାକେ ଅତି ଶୀଘ୍ର ଜଣାଅ। ଠିକ୍ ଅଛି। ଯା। ଆ କହି ଦୂତିକା ବୋଇଲେ ଯାଉଛି ମୁହିଁ, ଇମା ମଙ୍ଗଳ ଶୟନୀ ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବାଟେ ତତେ ମାରୁ ହାପର ମାଗିଚିବେ ବୁଢ଼ା ହୁଡ଼ାର। ଆ କହି ଦୂତି ପରବେଶ। ଯାଉଛୁ, ଗୁଦୁ ଗୁଦୁ କାମ କରି।